ສະຫວັດດີຄັບ ວັນນີ້ຜົມຈະພາມາດູທີ່ ສປປ ລາວ ກໍຢູ່ທີ່ນີ້ຈະເປັນໂຮງພະຍາບານນະຄັບ ເໝືອນທີ່ປົວ ເໝືອນຄົນມົ້ງອະໄລສັກຢ່າງ. ສ່ວນຜ້າສີແດງນັ້ນກໍຄືກັນຜີກັນສາງຄັບ. ເຂົາກໍເຊື່ອສາສະໜາເໝືອນກັນ ສາສະໜາ ຫຍັງວະ ຄ້າຍໆກັນກັບພຸດນັ້ນແຫຼະເນາະ ກັນຜີກັນສາງ ກັນມົນ. ອັນນີ້ກໍມີຂອງຜູ້ຊາຍ ນີ້ຂອງຜູ້ຍິງໂຕໃດ. ດຽວເຮົາຍ່າງເຂົ້າໄປທາງໃນນະ ເຂົ້າທາງໃນນະ. ກໍເຂົາຈະແຍກຫ້ອງນອນກັນຢູ່ ເໝືອນຜູ້ຍິງກັບຜູ້ຊາຍ ຖ້າແຕ່ງງານກັນຄັ້ງແລກອະໄລກໍຕາມ ຜູ້ຍິງກັບຜູ້ຊາຍຈະໄມ່ສາມາດນອນດ້ວຍກັນໄດ້. ຫ້ອງນອນຂອງເຂົາເປັນແນວນີ້ເນາະ. ຖ້າທີ່ຈື່ໄດ້ແມ່ນ ຖ້າເປັນເຜົ່າເນາະ ກໍຊິເປັນເຜົ່າດຽວກັນບໍ່ກັບອັນອາຂ່ານະ ເຂົາຊິນອນເວລາແຕ່ງງານກັນນະ ເຂົາຊິນອນ ບໍ່ໃຫ້ນອນຮ່ວມກັນນະ ເວລາແຕ່ງງານກັນແລ້ວນະ ຈະມາຮ່ວມເພດຕ້ອງໄດ້ລັກເອົາຊີ້ນະ. ຈັກຊິເວົ້າຖືກບໍ່ ຫຼືບໍ່ຖືກ. ແນ່ນອນຕ້ອງມີປືນ ທຸກຫຼັງຕ້ອງມີປືນປະຈຳບ້ານເນາະ. ປັດຈຸບັນນີ້ເປັນເລື່ອງຜິດກົດໝາຍໄປແລ້ວ. ປືນນີ້ເນາະ ໄວ້ຍິງລ່າສັດ ຫາກິນແບບ ແລ້ວກໍມີອັນນີ້ເນາະ ອັນນີ້ເປັນສຽງອັນເປົ່າປະຈຳ ອັນ ນີ້ກໍເປັນດົນຕີ ຕາມເທດສະການ ດົນຕີປະຈຳພື້ນບ້ານຂອງພວກເຂົາ ເຂົາໃຊ້ແບບ ເປົ່າ ເປົ່າ ເປົ່າທາງນີ້ ໃຊ້ສຳລັບງານເທດສະການ ສົມມຸດບຸນ ງານກິນຈຽງນະ ກິນຈຽງຈະໄດ້ໃຊ້ ສົມມຸດບຸນກິນຈຽງຊະ ບຸນກິນຈຽງນີ້ຈະໄດ້ເອົາອອກມາໃຊ້ນະ. ປະເພນີເຂົາ ແຄນປະຈຳປະເພນີເຂົາເລີຍເດີ. ມົ້ງເນາະ ຊຸດສາວມົ້ງ ທຸກຊຸດ ອັນ ຄືບໍ່ຊ່າງວ່າ ອັນນີ້ແມ່ນຕ້ອງມີຄົນຖາມເລີຍ. ຊຸດແຕ່ລະຊຸດນີ້ ຮູ້ແຕ່ວ່າມີຫຼຽນເນາະ ມີຫຼຽນຕິດແນວ ມີຫຼຽນຕິດແນວນີ້ເນາະ. ທຸກບ້ານຕ້ອງມີປືນ ປືນປະຈຳໂຕ ເພາະວ່າປືນນີ້ບໍ່ໄດ້ອັນນັ້ນ ອັນແຕ່ກີ້ນີ້ ເຂົາວ່າຕ້ອງມີປືນນີ້ ສ່ຳເປັນປະເພນີເດ້ ແຕ່ກີ້ນະ. ອັນດຽວນີ້ນະ ມັນຜິດກົດໝາຍແລ້ວເນາະ ແຕ່ວ່າເຂົາບໍ່ໄດ້ເອົາໄປອີ່ຫຍັງດອກ ເຂົາໄປລ່າສັດຫັ້ນນະ. ທຸກບ້ານຕ້ອງມີນະ. ແລ້ວອັນນີ້ປະເພນີຂອງເພິ່ນເນາະ ດຽວຂໍກາບເພິ່ນກ່ອນເນາະ. ສ່ວນນີ້ເປັນທີ່ຮັກສາພະຍາບານຄັບ ສ່ວນເປັນທີ່ຮັກສາພະຍາບານຂອງຄົນທີ່ປ່ວຍອະໄລສັກຢ່າງ ເໝືອນຖືກມົນດຳບໍ ແບບ ຂໍເຂົ້າໃກ້ໆ ເໝືອນຖືກອັນ ເດີເນາະ ເດີ ເໝືອນເປັນໄຂ້ເປັນອະໄລນະ ເຂົາຈະມາປົວທີ່ນີ້ນະ. ມາເບິ່ງ ແລ້ວກໍຊິມີຈອກ ສາມຈອກ ເໝືອນເປັນໂຮງພະຍາບານແຫ່ງໜຶ່ງ ແຕ່ວິຖີຊີວິດເຂົາປົວຈະແຕກຕ່າງກັບພວກເຮົາ. ມີເຂົ້າສານໃສ່ໄຂ່ ອີກ ແລ້ວກໍມີ ເຂົາຈະປົວແບບມົນນະຄັບ ແບບ ບໍ່ຄືກັນ. ອັນ ໂອ້ ບໍ່ຊ່າງວ່າເວີຍ ງາໄມ້ນະ ງາຊ້າງບໍ. ແລ້ວກໍຊິມີໂຕນີ້ເນາະ ມັນກໍມີຫຍັງເນາະ ອັນນີ້ບໍ່ ໃຜຮູ້ກໍຄອມເມັນບອກກັນ ໃຜຮູ້ກໍຄອມເມັນບອກກັນເດີ. ຂ້າພະເຈົ້າກໍບໍ່ໄດ້ຮູ້ ຄອມເມັນມາເພີ່ມເຕີມກໍໄດ້ ຖ້າໃຄຮູ້ນະ. ຜົມຮູ້ແຄ່ວ່າວິທີປົວຄົນນະຄັບ ເຂົາບອກມາຢ່າງນີ້ ຖ້າຄົນປ່ວຍອະໄລຕ້ອງໄດ້ມາປົວທີ່ນີ້ນະຄັບ. ອັນນີ້ແມ່ນການຕົ້ມເຂົ້າໂພດບໍ ອີ່ຫຍັງ. ແນ່ນອນ ອັນຈະມີອັນເຕົາໄຟຢູ່ໃນເຮືອນເນາະ ຈະມີເຕົາໄຟຢູ່ໃນເຮືອນ. ແລ້ວມາດູບັນໄດຂອງພວກເຂົານະຄັບ ບັນໄດເຂົາໄມ້ທ່ອນດຽວເລີຍ ໄມ່ມີທາງຂຶ້ນ ຂຶ້ນໄປຂ້າງບົນ. ເຮີ້ຍ ອັນນີ້ແມ່ນຫຍັງວະ? ດຽວຂໍອະນຸຍາດ ໄປເພັດລັອກ. ແນວຫ້ອຍ ອັນນີ້ແມ່ນຫຍັງເກາະ? ອັນນີ້ນະ ຄືມັນແຫຼມເວີຍ. ອັນແນວຫ້ອຍເຄື່ອງເນາະ ແຫຼມ ແຫຼມ ຄິດວ່າເປັນແນວຈັບປາ. ອັນນີ້ຂຽງ ມີທະນູ ທຸກບ້ານຕ້ອງມີທະນູປະຈຳ ເພາະວ່າລ່າສັດລ່ານົກອີ່ຫຍັງຫັ້ນນະ ຕ້ອງມີເນາະ. ສາຍທະນູກໍບໍ່ທຳມະດາເນາະ ມັນເປັນສາຍອັນນັ້ນ ດຽວເບິ່ງໃກ້ໆ ສາຍທະນູນີ້ ໂອ້ ສາຍຫວາຍຈົບດີໂຕນີ້ນະ ສາຍຫວາຍເດ້ເນາະ ບໍ່ໄດ້ໃຊ້ສາຍເຊືອກ ບໍ່ໄດ້ໃຊ້ສາຍຫຍັງ. ຢ່າງທີ່ບອກຫັ້ນແຫຼະ ອັນສາລີນະ ເພິ່ນຈະມາ ກະຊິເອົາມາບົດນີ້ກ່ອນເນາະ ບົດໂຕນີ້. ການບົດຈັ່ງໃດ ດຽວຊິເຮັດໃຫ້ເບິ່ງເດີ. ເຮັດບົດ ຊິເປັນປະມານນີ້ເນາະ ໝູນອອກ ດຶງເຂົ້າ. ເຂົ້າໃຈບໍ່? ເຂົ້າໃຈບໍ່? ອາລົມປະມານແບບດຶງອອກດຶງເຂົ້າຫັ້ນນະ ແລ້ວມັນຊິໝູນເປັນຫີນ ຫີນແທ້ໆເລີຍເນາະ ບໍ່ໄດ້ເປັນອັນນັ້ນ ບໍ່ໄດ້ເປັນຊີມັງ ບໍ່ໄດ້ເປັນຫຍັງໃສ່ ໝູນຈັ່ງຊີ້ ບົດອອກມາມັນກໍຊິເປັນສາລີ ເມັດສາລີປະມານນີ້ ແລ້ວກໍເອົາມາຕຳ ຕຳໃສ່ຄົກນີ້ ໂອເຄ.